လုံးပဲမင်္ဂလာပါရှင်။ပုံပြင်ကောင်းလေးများ channel မှာပြန်လည်ကြိုဆိုလိုက်ပါရစေ။အခုတစ်ခါတင်ဆက်ပေးခြင်းတဲ့ပုံပြင်လေးကတော့စက်ကြီးစဲဝဲထဲမှာတစ်ခုပါဝင်ဖြစ်တဲ့နေမီးယားစက်တော်ကြီးအကြောင်းပဲဖြစ်ပါတယ်ရှင်။ဒီပုံပြင်လေးမတင်ဆက်ခင်မှာကျမတို့ရဲ့ channel လေးကိုလည်း like and subscribe လုပ်ထားခဲ့ဖို့မေတ္တာရပ်ခံပါရစေရှင်။ပုံပြင်ဇာတ်လမ်းအသစ်တင်တိုင်းသိရှိနိုင်ဖို့အတွက်လည်း notification ခေါင်းလောင်းလေးကိုနှိပ်ထားခဲ့ဖို့မမေ့ပါနဲ့နော်။တိစာသူနေမှဘူဆန္နာဝိဝေဟူသောစကားထဲမှသရုတ်ထစကလုံးဖြစ်တဲ့နေဆိုဒီမှာနေမိမင်းကြီးရဲ့ဘဝအကြောင်းကိုဆိုလိုပါသည်ရှေးလွန်လေပြီးတော့ကဝိဒေဟာတိုင်း၌နေမိမင်းကြီးအုပ်စိုး၏ထိုမင်းသည်၅ပါးဒီလာကိုခါဝတ်ပစုကဲ့သို့မြဲမြံစွာဆောင်တိန်သောသူတော်ကောင်းမင်းတစ်ပါးဖြစ်လေသည်ဖျားတပီတော်သည်မိမိအသက်ကိုပင်ရန်ရှာလိုကရှာစေပြင်စဒီလာကိုထားဝစဉ်အမြဲမပြတ်မစည်းအောင်ဆောင်ထင်းပါမည်ဟုအထိတ်ထံပြုပါသည်ဖျာ။လာပြည်လာွယ်နေများတွင်လည်းဥပုပ်ဆောင်ထင်း၍တရားချင်းလေးရှိပါသည်။ယနေ့အတွက်အမှုစီရင်ရန်မရှိ။နေလွဲညစာအတွက်ပွဲတော်အုပ်ပုရန်မလို။ဒုရိယာအကအကုံဖျော်ဖြေမှုမလို။မြင့်မြတ်သောနေရာထိုင်ခြင်းမလို။ဥပုပ်ဆောင်ဝင်တော်မူမည်။ရွှေမျိုးတော်ရဲ့အရှိအနောက်တောင်နှင့်မြောက်မြို့လယ်တွင်အလှူစရက်ကြီးများတိဆောက်ကစားဖွယ်တောက်ဖွယ်နှင့်ပစ္စည်းများကိုအလှူကြီးပေးလေလဲရှိပါတယ်အဲ့ဒီလိုနေမိမင်းကြီးရဲ့တည်င်းဟာလူပြည်တွင်သာမကတာဝရင်သာနှက်ပြီးသူ့ဓမ္မနှက်သမင်းတိုင်အောင်ပင်ကြော်ကြားပါတယ်တဲ့အချို့သောနှက်တို့ကတကယ်တော့နေမိယမင်းကြီးဟာငါတို့ရဲ့ကျေးဇူးရှင်ပဲငါတို့လူဘဝတုန်းကဒီနေမိယမင်းကြီးရဲ့တွင်တယ်မှုကြောင့်ကုသိုလ်ကောင်းမှုပြုလုပ်ကြလို့အခုနှက်ပြီးကိုရောက်လာကြတာပဲဟုတ်ပါဗျာအခုလဲအဲ့ဒီနေမိမင်းကြီးဟာဆက်လက်တရားအထုတ်နေစေပဲတဲ့။သာဓုခေါ်ပါတယ်။တော်ပါပြီတဲ့။တခုသောလာပြည့်နေ့မှာတော့နေမိမင်းကြီးဟာဥပုသ္စာဝင်ရင်တပါးတည်းစဉ်းစားနေစဉ်တရားမင်းဟာကိုထင်ပြပြီ။အကျွန်ုပ်ဒီကတာဝရင်သာနတ်ပြည်ကိုအုပ်စိုးသောတရားမင်းပင်ဖြစ်တော်သည်။အသိမင်းကြီးသိလို့ရရှိပါကမေးပါလော့။ဤသို့ဆိုလျင်မေးအံ။အလှပေးခြင်းသည်တိလားစောက်တည်ခြင်းထက်အကျိုးကြီးသလော။သို့မဟုတ်သီလစောက်တည်ခြင်းကအလှူပေးခြင်းထက်အကျိုးကြီးသလားအသင်တရားမင်းပြေဆိုနိုင်ပါ၏လားအသင်မင်းကြီးသီလစောက်တည်ခြင်းကပို၍အကျိုးကြီးပါသည်အဘယ်ကြောင့်ဆိုသောအကျွန်ုပ်ကြားဘူးတွေ့ဘူးသမျှသက်တည်တင်ပြပါအံ့ဒုတိပမင်းတာကရမင်းသီလမင်းမုစကိန္ဒမင်းဗကိယမင်းဥသိန္ဒရာမင်းအနတ်ကမင်းအတောကမင်းပုထုဇနမင်းစသောဘယင်ကိုပါတို့သည်အလှူကြီးများပေးသောကောင်းမှုကြောင့်နတ်ပြည်တို့ရောက်ကြကုန်၏။ယာမဟနုမီသောယတိ၊သောမယာကယတိ၊မနောဇဝယတိ၊သမုဒ္ဒယတိ၊မာကယတိ၊ဘာရတယတိ၊ကာလပုဂ္ဂဒယတိ၊စသောညီနောင်ခုနှစ်ပါးတို့သည်၎င်း၊အင်ကိယယတိ၊ကတ္တဖယတိ၊ကိတဝစ္ဆယတိ၊အကန္တိယတိတို့သည်၎င်း၊သီလစောက်တည်သောကောင်းမှုကြောင့်နတ်ပြည်မှကျော်လွန်ကာမြမပြည်တို့ရောက်ကြ၏။အကျွန်ုပ်ကိုယ်တိုင်ပင်ယတိတထောင်အားနှစ်ပေါင်းကြာရှည်စွာဆုံးကတ်လူသောအကျိုးကြောင့်ယခုတရားမင်းဖြစ်ရ၏ကျွန်ုပ်လူသောဆုံးကိုသုံးဆောင်ထက်အကျင့်တီလာဆောင်ထင်းသောယတိများကလက်ပြည်ကိုလွန်၍မြမပြည်သို့ရောက်ကြကုန်၏အရှင်မင်းကြီးဤဒါနတီလာအကျိုးကိုသူတော်ကောင်းတို့တွေးလိရှိ၏ထို့ကြောင့်ဒါနပေးခြင်းတီလာစောက်တည်ခြင်းနှစ်မျိုးလုံးကိုပင်ဆက်လက်ပြုလုပ်ပါလောထို့သို့ဆိုပြီးတရားမင်းသည်ပြောက်ွယ်သွားလေတည်းတော်ရင်သာနတ်ပြည်တို့တရားမင်းပြန်ရောက်တဲ့အခါနတ်ပေါင်းကမေးကြတဲ့အရှင်မင်းကြီးအဘယ်ရက်ဒီသားတို့ကြာမြင့်တော်မူပါသနည်းလူပြည်မှသူတော်ကောင်းနေမိမင်းကြီးသည်တန်တရားတစ်ခုဖြစ်နေ၍သွားရောက်ဖြည့်ရှင်ပေးရန်လူပြည်တို့ခေတ္တမြသွားခြင်းဖြစ်၏ထိုမင်းကြီးက၅ပါးပြင်ဆက်သည်မြဲ၏ဥပုပ်ဆောင်ထိန်၏လူတန်း၏တိုင်းသူပြည်သားတို့ကိုကုသိုလ်ပြုလုပ်ရန်ဆုံးမ၏ကြီးညိုထိုက်သောမင်းကောင်းမင်းမြတ်တစ်ပါးပေသည်အရှင်မင်းကြီးဤနေမိမင်းကြီးအကြောင်းကိုမကြာခဏကြားရပါသည်လူကိုယ်တိုင်တွေ့ဘူးလို့၍ဆွေးနွေးလို့၍နတ်ပြည်သို့ပင်ဆောင်ရန်ဖြစ်နိုင်ပါမည်လောမှန်ပါရဲ့ဗျာနတ်သားများကကြီးညိုလိုပါသည်ဤတို့မင်းမျိုးပေါ်ခဲချောင်းပါဖြစ်နိုင်ပါသည်နတ်ပေါင်းတို့စန္ဒစောလျင်ဖြစ်စီရပါမည်အဲ့ဒီလိုနတ်ပေါင်းတို့ရဲ့အလူဆန္ဒကြောင့်မာတလိနတ်သားအားနေမိမင်းကြီးကိုပင်ဆောင်ရန်တင်တော်မြင့်ပြန်တထောင်ကသောဝိဇယန္တာနတ်ရထားဖြင့်လူပြည်သူဆေးလွတ်လိုက်ပါတော့တယ်မာတလိနတ်သားဟာဝေစီယန္တာနဲ့ရထားကိုနေမိမင်းကြီးရဲ့ရွှေနန်းတော်မျှော်စင်မှာကပ်၍ရလိုက်ပါတယ်အရှင်နေမိမင်းကြီးဟာ
ตาจ้ามินจีก็ดาวรินดาเนปีโตคิดถ้าจ้าสีรอมือวายเอวิเซียนดาเนียทากุลุยเป็นเพลย์ไรจังบ้าทูเชียงยากุไต่ตูปีตามยากะแต่ดอไว้จีนิจ้าเซมาเวมินจีตีเยท้าโบตูจะไรคะงากูรอดาวรินดาเนปีโตช่วยสักจ้าเพียงรอมือเซนโนคารังเกตูเป็นกูโตกามูจูจากงล้อเอริลูเน่เนียท้าทว่าตัวบีนาแล้วกูเล่ตันยายาวมา เชมินจีดาวรินดาตัวตัวใหญ่แล้วน่ะตัวสีจังบ้าแต่เจ้าก็กำมือกูตัวเจ้าสันสันในเจ้าวงกูมีดอแล้วจุดที่อะไรก็มาเก้าตัวอากูตัวเจ้าสันสันในยาดีอพยพกูมีดอแล้วทุนอะไรเนี่ยนี่ดีแล้วมาตัวลูกเจ้าตีลูกวัดดีกำมีจะเอาลูกได้เปียกเลยประชามาอพยพขันยาเจงกูมีดอแล้วมาตัวปีนาวขยี้หน้าไปด้วยสันสันในยาเจงกูมีดอแล้วดูใส่ยาสันได้สีวัดดี เชมินจีใส่ใจจ้าพี่เสียบามีมาจามีมาเวเวเซียนดาในยาทาดีมีเอาตัวงูชูตัวนี้ตัดเจตัดที่ชีรอมือว่าเชมินจีมหาปฐวีมีจีโกเผาทวีมีชูตัวนี้จังบ้าพี่กวดีกว่าจาริกาพารีมีบาเลยยีรุ่นชีเตียนซาดาพี่สีมีพี่ต่อเซิงเจ้าเจรนามยานเน่แต่ดูจอจีกินันจอจีมีพี่จังบ้าพี่อ่ะโอ้นั่นตา ผู้ชี้ขาดนี่เย็นนี่ละกับพาเลยในเย็บปีมามีเลียยาวหันนี่เช่นตาพี่จังหวะลูไอ้ตัวลูลูพี่ลาบาละในเย็บมีเลียเชียงจังหวะตัวต่อวิเซียนดาในยาทาด้วยมาจะกู้ท่าปู่ยี่มาปุ่นให้มาช่วยใส่ดอชาวีสันนิรมุวาพี่เชียงเมจีชิวรมุบาลอีกามีจีในเย็บเป็นพี่จังหวะอะไรยังเปียงเปียงต้องนี่ดอแต่มีเปลี่ยนบ่อยเชี่ยวปีนี่จะดี แต่กูลงมีดาวทายุ่ยมาชิมมาสั่งคันซานียาดองเฮียเก่ามีอากูเฮียตามีอากาไล่เต้นนี่จ้าเจมพี่จังหวะลูเจ้าขมันลีลีบาละลูบัวดงอ่ะพารีมีอาพี่ลงมีลูบาเลยลูบัวก้ามาเก้าหมูมีอาพี่ลูเขยตัวเจ้าจะกู้อากาอิงเงี้ยด้วยคันซานียาเจมพี่จังหวะเชมินจีอิงเงี้ยก้าลูพี่เสียงก้ามาลูเย่มาแดนเย่นั่นมีเอาหุ่นดูเลยตุ้มยาลูเจงกูเลยไปเปลี่ยนปี ลูกแกมีอากูมาที่แม่เมียพี่เราตุ้มยาคันซานียาโตคุยสั่งเงี้ยพี่จังหวะเอ้ยเจ้ามาเปิดลิลี่ชีลาเจตกาเชมินจีอิงเงี้ยก้าเจ้าตีลาชีโตจะตีเจ้าฮะซาเร่ตุโรเซมีอากูเซย์ยัยเน่เจ้าเจ้สก้าตุโรตีปั๊บว่าสุนีโตเจนี่ยิวเรตุพี่ชายคันยาโตเจนี่อุงเงี้ยพี่จังหวะเอ้ยเอริคายมาเว มหาสวนานนาตาหาในยาตาตีเน่ไล่ลาบาร์เอโอมาดลินนาตาลูมหาสวนานนาตาบาลาที่สาธุบาอีโลนาตาเบรนเน่นาเปรย์แต่ทรงนิสวายาวชีสงสารในจาวาบีเนมิมิจิเชนเน่ไซยามลาเวแต่จามิจิกาช่วยไซโดเทนลาบีทรงใจแย่เซโลไลบาดีกังมาบีจะกู้เวนขยี้ชงเวอเมียนลาเกวามีมาดลินนาตาหา นี่มีมีจีกูแล้วยี่เจ้าท้าไล่ป่าเลยเชมินจีนับไปแต่ปางดูต้องตามเฮลินนี่จะวิพีวีขยี้ช่องดูต่อจากจะเงี้ยบีมีกูเอาไว้กับเวนจะพยายามเนี่ยพยายามเป็นผู้รอมือบ้ากังเบิดตาเวเชมินจีเงี้ยมีส่งกูชูรอมือบ้าล้อนี่มีมีจีฮะเงี้ยขันยาดีมีกูมีวีเงี้ยไงนี่จะมาเวเชมินจีเอ้ ต้องลูกดอมมือวานนี้แต่ที่จีสวาทายุสันนิรมือวาจะกูจุดที่อาแลนตัวตัวกูเปียงดอมีเพียยาจุดที่แย่เอี่ยมยาเจมยาสีเจนเจมพิวเตเชมยาเพียเดาเจ้าจุดเด่นตัวที่เปียยาจังวะโทโตโซยมาดลีนาตาดีในยาทากูปัทวีมีจีเดมาเลียฮาเวียนกางเงินตัวเดชเชนโตอุดีไลบาโรเลฮัลโหลลูลูแล้วแหละพิวพิวเพียเพียอย่างดีเจ้าบ้าล่าเจกะลาอูนาตาแม่บ้า นั่นดูสัญญาพงไปแม่นั่นพี่ตามยามาเว้นเว้นแล้วเดชช่วยยาวงวยยาวเจ้ายามยากระซ้าเจนพี่จังหวะจะขนามยาจ้าดอเมเดล่าวาลาตอนนั้นเองนั่นไปแม่พี่จังหวะเชมินจีอีกาตอนนั้นเองนั่นตาในตะมีเปล่าเนี่ยสันนิจิมบะเป้เกตุดอกำมือกุดูเจ้าอีมยาจูเป็นตันีโอนาตากระทบามีสวาบยาและเจ้าดอกะ เจ้าสาวมีลูกได้ยินจะให้มีอาพี่ซีลีว่าได้กับแข่งกับตัวกามูจังพี่จังหวะเอริลูเน่ขยี้สะใจเปลี่ยนยิ่ง
南边的困难山谷最里头。Hello， 山山姐姐，你困难山到南边的面个，阿伯就将片中的你乌那达。里边沙边面晒，一段时间住，大家跟月路站到高木古道上片江湾前面去。艾丽开马尾，马哈塞瓦纳那达边要拉比，马德里那达古在地北边巴嘞。哦，马德里，大家明天念着话，南边的面的。你们名字也对呀，阿龙是从你家里边。刚拉爸比欧那达，阿些名字，阿家那边买面果收着木巴了。艾丽娜马罗，你莫找你文言里头，地大困难的，当真困难太百度，无地毛来人。阿些名字，我阿婆家大人在那边吧，阿来家罗，是住马人那边皮匠吧？我家密码为，阿些名字。大人的那边没有都要把比。这个那面家的新民记都这么那的边看马上都要把比。这套宝马先来的呢你们那边记得这家面家是就你把的。而且你们没抓了木吧把路给不了面照片得龙朝外待遇那面一时人够三杀了木吧了。那不然的过来这样的嘛好家别打了木吧了。你们名字啊土尼马沙月路大路一夜困难也站在地下的马好热木巴的。都着八个白月也是到西城强大地家我是到营业场内住的片大家明知以西城过没看啥路吧。咪咪果然表露到孤独高木的大天咪咪果然欧沙片的片路边那边边月孤独高木面过就在表露八五米。路北京片了高家也干木我是干木我哪干木都过人家说渐渐片了高孤弄的楼上次渐片了高 Injury 孤松马渐片了高孤独高木孤表脸然后这盘不办压渐没洗呗谁要孤把强大压的孤卖家公楼大住大住大住艾丽路呢宽的也别越路几都变拉比然后你们人明记哈单独比大面啊孤独人也追求面孤变来越好表了木把的阿古多没高木表露月看啥你家的爷爷面吗叫他们里里边撇地锅锅里面面边撇着地。高木古多表露月然后这么龙不完吗三杀压到西城面个出家三边直接看那月俺们看了昂边面边拉尾的。出都松马个欧球面露开呀吗等你到看马肉这大地个三给他面个先领边的人小点把的的。明记片欧想站来扑扑了你的我给他这边现在你讲话不呀所以啥跟他骗到去来保住面前了。Hello, 对面的我一欧想站来昂兰就拉塞比比的个但但是拉的一切怎么样嘛如果我要你先无钱的呀拿钱的呀地钱的呀如果明明了了在地落你的家拉过在地北京边撇撇米。哎刚个比。艾丽路呢然后在那里来干嘛了明星名配呀我顾着的单笔欧球没露开的嘛加拉比比我刚灭着刚要牛来说的路上月影那朵嘞唱拉比屁屁那我可能也准打扰过提问那里安尼月多多卡这样阿通员一月他比别多叫但三亚没木人名个路外的名个变成是毛名名可能也瞄着你嘛了你们面积下打扰过美妙来吧嘞。就那年轻长期可离不开这个阿木多穿越开的十大地几个嘞孙贵多呢牛杂亚洲过安尼比小弟定安过威胁也很表个不过松地太阳第二阿头月你离多的地。